ܐܫܘܪ ܙܟܪܝܐ، ܡܕܪܫܢܐ ܕܡܢܗܝܘܬܐ ܥܣܝܪܝܐ ܝܘܠܦܢܝܐ، ܡܫܪܚ ܬܡܡܬܐ ܕܕܪܫܐ ܬܠܝܬܝܐ ܡܢ ܦܣܘܩܐ ܬܡܝܢܝܐ. ܫܩܠ ܠܢ ܓܘ ܕܪܫܐ ܕܥܒܪܗ، ܫܩܠ ܠܢ، ܡܐ ܫܩܠ ܠܢ، ܙܘܝܬ̈ܐ، ܐܡܪܢ ܐܝܬܠܢ ܬܪܝ ܡܘܫܚ̈ܐ، ܝܢ ܚܘܕܪܝܐ، ܫܬܝܢܝܐ، ܝܢ radian ܚܘܕܪܝܐ. ܐܝܓܗ ܐܚܢܝ ܡܐ ܡܦܠܚܚ ܟܠ ܥܕܢܐ؟ ܡܦܠܚܚ ܕܪܓܐ ܘradian. ܕܪܓܐ ܘradian. ܕܪܓܐ ܝܠܗ ܒܣ ܡܢܝܢܐ ܒܝܗܒܠܢ، مثلا ܙܘܝܬܐ 60 ܕܪ̈ܓܐ، 30 ܕܪ̈ܓܐ ܘܗܕܟܐ. ܘradian ܐܝܢܝ ܕܗܘܐ ܪܡܙܐ ܕπ ܓܘܗ. ܡܐ ܫܩܠ ܠܢ؟ ܫܚܠܦܬܐ ܡܢ ܕܪܓܐ ܠradian، ܝܢ ܡܢ radian ܠܕܪܓܐ. ܐܢܝ ܟܠܗ ܫܩܠ ܠܢ. ܕܝܡܐ ܐܚܪܢܐ ܫܩܠ ܠܢ ܙܘܝܬ̈ܐ ܦܪ̈ܝܫܐ، ܣܝܦܪ، ܐܡܪܚ 90 ܘ180، 270، 360، ܘܡܢܝܗܝ ܐܝܡܐ ܐܚܪܢܐ ܙܘܝܬ̈ܐ ܣܢܕܬܐ 30 ܘ45 ܘ60. ܫܩܠ ܠܢ ܐܢܐ ܙܘܝܬ̈ܐ. ܐܝܟܐ ܝܢܐ ܦܠܝ 30 ܘ45 ܘ60؟ ܓܘ ܪܘܒܥܐ ܩܕܡܝܐ. ܘܡܢ ܕܐܢܐ ܐܢܐ ܬܠܬܐ ܓܪܓ ܝܠܦܚ ܠܗܝ، ܘܡܢ ܕܐܢܐ ܙܘܝܬ̈ܐ ܡܦܠܛܚ ܠܗܝ ܙܘܝܬ̈ܐ ܐܚܪ̈ܢܐ، ܓܘ ܪܘܒܥܐ ܬܪܝܢܐ ܘܬܠܝܬܝܐ ܘܪܘܒܥܐ ܪܒܝܥܝܐ. ܕܐܟܝ؟ ܩܢܘܢܐ ܕܐܡܪܢ ܐܢ ܗܘܐ ܓܘ ܪܘܒܥܐ ܬܪܝܢܐ ܒܐܡܪܚ 180 ܒܨܪ، مثلا ܛܠܒ ܠܗ ܙܘܝܬܐ sine ܝܢ cosine tan ܕ120، ܒܐܡܪܢ 180 ܒܨܪ ܕ60، ܩܕ ܦܠܛܐ 120، ܘܚܪܬܐ ܦܝܫܐ sine 120. ܒܣ ܒܚܙܚ ܕܗܘ ܪܘܒܥܐ sine ܣܝܘܡܐ ܝܠܗ ܝܢ ܓܠܘܣܐ. ܓܪܓ ܟܠ ܪܘܒܥܐ ܬܚܒܚ ܠܗ ܚܙܚ ܣܝܘܡܐ ܝܠܗ sine ܕܝܗ ܝܢ ܓܠܘܣܐ. ܒܣ ܩܐ ܝܕܥܐ، ܝܥܢܝ ܗܪ ܦܠܛܝ ܠܢ نفس ܕܝܡܐ 30 ܘ45 ܘ60 ܕܝܘܚ ܫܩܝܠܐ ܠܗܝ. ܐܝܬܠܢ ܐܢܐ ܡܫܩܠܚ ܠܗ ܟܠܗ ܐܢܐ ܙܘܝܬ̈ܐ، ܐܝܓܗ ܐܢ ܝܗܒܠܢ ܕܪ̈ܓܝܐ sine cosine tan ܕܝܗܝ، ܝܢ ܐܘܪܚܐ ܕradian ܘܡܦܠܛܚ ܠܗܝ، ܐܢܐ ܟܠܗ ܡܫܩܠܚ ܠܗܝ. ܩܡ ܕܥܒܪܚ ܕܐܘܐ ܝܘܪܟܐ ܕܩܫܬܐ، ܐܝܬܠܢ ܚܕ ܡܢܕܝ ܐܚܪܢܐ، ܡܐ؟ Sine، ܐܘ ܒܣܢܩܚ ܠܗ ܨܦܐ 12. Sine ܟܠ ܙܘܝܬܐ ܕܝܗܒܠܢ ܓܠܘܣܬܐ، ܘcosine ܟܠ ܙܘܝܬܐ ܕܝܗܒܠܢ ܓܠܘܣܬܐ، ܘtan ܙܘܝܬܐ ܓܠܘܣܬܐ. ܐܝܡܢ ܝܠܗ ܙܘܝܬܐ ܓܠܘܣܬܐ؟ ܗܪ نفس ܕܐܢܝ ܕܝܘܚ ܫܩܠܐ ܠܗ، ܒܣ ܓܠܘܣܐ ܗܘܐ ܩܡ ܡܢܝܗܝ. مثلا ܕܐܟܝ ܕܐܡܪܢ 90، 120، 150، 45، ܐܢܐ ܟܠܗ ܙܘܝܬ̈ܐ ܒܣ ܚܕ ܓܠܘܣܐ ܗܘܐ ܩܡܐ. ܝܥܢܝ مثلا sine ܓܠܘܣܐ 150 ܟܡܐ ܝܠܗ؟ ܐܢܐ ܬܠܬܐ ܩܢܘܢ، sine ܙܘܝܬܐ ܓܠܘܣܬܐ، ܦܐܫ ܟܠܗ ܥܕܢܐ ܓܠܘܣܐ ܡܦܠܛܢ ܠܗ ܘܚܪܬܐ sine ܙܘܝܬܐ ܣܝܘܡܬܐ. ܝܥܢܝ ܛܘܦܣܐ، sine، ܩܐ ܛܘܦܣܐ ܕܝܗ، sine ܓܠܘܣܐ 30. ܟܡܐ ܦܐܫ؟ ܦܐܫ sine 30. ܒܣ ܚܕ ܓܠܘܣܐ ܒܪܝܐ. ܘܦܐܫ sine 30 ܟܡܐ ܝܠܗ؟ ܚܕ ܒܪܫ ܬܪܝ، ܐܘ ܓܠܘܣܐ ܒܟܬܒܢ ܠܗ. Cosine ܙܘܝܬܐ ܓܠܘܣܬܐ ܗܪ ܦܐܫ cosine ܙܘܝܬܐ ܣܝܘܡܬܐ. ܝܥܢܝ ܐܢ ܗܘܐ ܓܠܘܣܐ ܫܝ ܒܬ ܥܒܕܐ ܠܗ ܣܝܘܡܬܐ. ܩܐ ܛܘܦܣܐ، cosine ܓܠܘܣܐ 30 ܦܐܫ ܗܪ cosine 30. Cosine 30 ܝܕܥܚ ܠܗ ܥܩܪܐ ܬܠܬܐ ܒܪܫ ܬܪܝ. Tan ܓܠܘܣܬܐ ܙܘܝܬܐ ܦܐܫ ܡܐ؟ ܦܐܫ ܓܠܘܣܐ tan ܣܝܘܡܬܐ. ܛܘܦܣܐ، tan 30 ܓܠܘܣܐ. ܚܕ ܙܘܝܬܐ ܕܝܢ ܓܠܘܣܐ ܝܠܗ. ܦܐܫ ܟܡܐ؟ ܐܡܪܢ ܐܢ tan ܚܕ ܙܘܝܬܐ ܓܠܘܣܐ، ܦܠܛܢ ܓܠܘܣܐ ܘܦܐܫ tan ܕܗܝ ܙܘܝܬܐ ܣܝܘܡܬܐ. ܘܦܐܫ ܓܠܘܣܐ tan 30 ܟܡܐ ܝܠܗ؟ ܐܘܐ ܒܪܫ ܕܐܘܐ، ܦܐܫ ܚܕ ܒܪܫ ܥܩܪܐ ܕܬܠܬܐ. ܐܝܐ ܫܩܠ ܠܢ، ܝܥܢܝ ܟܠܗ ܥܕܢܐ ܐܢ ܗܘܐ ܠܢ ܚܕ ܙܘܝܬܐ ܓܠܘܣܬܐ، sine ܘtan ܦܠܛ ܒܪܝܐ ܚܕ ܓܠܘܣܐ. ܒܣ cosine ܙܘܝܬܐ ܓܠܘܣܬܐ ܗܪ ܝܠܗ cosine ܙܘܝܬܐ ܣܝܘܡܬܐ. ܐܢܐ sine ܘcosine ܘtan ܕܝܢܝ ܙܘܝܬܐ ܓܠܘ ܙܐ ܐܢ ܗܘܐ ܠܢ. ܚܕ ܡܢܕܝ ܐܚܪܢܐ، ܐܢ ܗܘܐ ܠܢ، ܛܠܒ ܠܗ ܡܢܢ sine ܘcosine ܘtan، ܕܐܢܝ ܙܘܝܬ̈ܐ، ܐܚܢܝ ܡܐܝܟܐ ܫܩܠܐ؟ ܗܘܚ ܡܫܪܘܝܐ ܡܢ ܣܝܦܪ، ܗܘܚ ܡܫܪܘܝܐ 90، 180، 270، 360. ܝܥܢܝ ܚܘܕܪܐ ܕܝܢ ܟܡܐ ܝܠܗ؟ ܡܢ ܣܝܦܪ ܗܠ 360. ܐܘ ܐܢ ܗܘܠܗ ܙܘܝܬܐ، ܚܕܐ ܙܘܝܬܐ ܐܚܪܬܐ ܒܘܫ ܓܘܪܬܐ ܡܢ 360. ܝܗܒܠܢ 400، كمثال، 360 ܡܙܝܕ 150 ܐܚܪ̈ܢܐ ܪܫܐ، ܟܡܐ ܦܝܫܝ؟ 410. إذن، ܝܥܢܝ 510، 510. 360 ܘܡܙܝܕ 150 ܐܚܪ̈ܢܐ، ܦܝܫܐ ܙܘܝܬܐ 510. ܐܢ ܗܘ ܛܠܒ ܠܗ sine ܕ510 ܟܡܐ ܝܠܗ؟ Sine ܕ510 ܝܠܗ ܒܘܫ ܪܒܐ ܡܢ 360. ܠܐ ܝܠܗ ܟܕ ܗܝ ܚܘܕܪܐ، ܝܠܗ ܚܕܐ ܚܘܕܪܐ ܐܚܪܬܐ ܒܘܫ ܓܘܪܬܐ. ܒܣ نفس ܕܝܠܝܬܐ ܕܗܝ ܚܘܕܪܐ ܐܝܬܠܗ. ܝܥܢܝ ܟܡܐ ܕܗܘܐ ܠܢ ܗܘ ܡܢܝܢܐ ܓܘܪܐ، نفس ܕܐܝܡܐ ܕܝܠܝܬܐ ܐܝܬܠܗ ܡܢ ܣܝܦܪ ܗܠ 360. ܝܥܢܝ ܒܣ ܡܐ ܡܙܘܪܚ ܠܗ ܗܘ ܡܢܝܢܐ ܗܠ ܦܐ ܢܦܠ ܟܕ ܗܝ ܚܘܕܪܐ. ܐܢ ܛܠܒ ܠܗ sine ܕ510، ܟܡܐ ܦܝܫܐ؟ 510 ܐܡܪܢ ܒܨܪ ܡܢ ܕܝܗ 360. ܦܝܫܐ sine ܕ510، 510 ܒܨܪ 360، ܐܝܐ ܩܕܡܝܐ ܥܒܕܢ ܠܗ، ܝܥܢܝ ܫܒܩܢ ܕܝܠܗ ܠܝܬ ܫܘܠܐ ܡܢ sine. 510 ܒܨܪ 360 ܦܝܫܐ 150. ܚܪܬܐ ܒܐܡܪܢ sine ܕ150 ܟܡܐ ܦܠܛ ܠܝ؟ ܕܐܟܝ ܕܝܘܚ ܒܐܡܪܐ ܟܡܐ sine ܕ150 ܢܦܠ ܓܘ ܪܘܒܥܐ ܬܪܝܢܐ، 180 ܒܨܪ 30. ܘܦܐܫ ܟܡܐ؟ Sine 30. ܪܘܒܥܐ ܬܪܝܢܐ sine ܕܝܗ ܕܐܟܝ ܗܘܐ؟ ܣܝܘܡܐ، إذن ܣܝܘܡܐ. Sine 30 ܟܡܐ ܝܠܗ؟ ܦܠܓܐ. إذن sine ܕ510 ܝܠܗ ܦܠܓܐ. ܡܐܝܟܐ ܕܝܠܢ؟ 510 ܡܘܢܐ ܒܙܘܪܬܐ، ܦܝܫܠܗ ܒܨܪ 360، ܦܝܫܠܗ 150، 150 ܐܝܢܐ ܢܦܠܐ ܡܢ ܣܝܦܪ ܗܠ 360، إذن ܒܡܨܢ ܦܠܛܢ. ܐܢ ܝܗܒܠܢ ܐܠܦܐ ܘܚܕ ܡܢܕܝ، ܗܪ ܒܥܒܕܢ ܒܨܪ 360، ܒܨܪ 360، ܒܨܪ 360، ܗܠ ܡܛܝܐ ܡܢ ܣܝܦܪ ܠ360، ܘܚܪܬܐ ܡܦܠܛܢ sine ܘcosine ܘtan. ܗܪ ܗܕܟ ܩܐ radian، ܗܪ ܗܕܟ ܩܐ ܙܘܝܬ̈ܐ ܓܠܘܙܐ. ܙܘܝܬ̈ܐ ܓܠܘܙܐ ܗܘܝ ܟܠ ܡܢܕܝ ܕܐܝܬܠܢ، ܡܐ ܥܒܕܢ ܕܢܦܠܐ ما بين ܣܝܦܪ ܗܠ 360. ܘܐܝܢ ܦܠܛܐ sine ܘcosine ܘtan ܕܝܗ. ܕܝܗ ܐܝܬܠܢ ܡܐ، ܐܝܬܠܢ ܐܟܐ ܝܘܪܟܐ ܕܩܫܬܐ. ܝܘܪܟܐ ܕܩܫܬܐ ܕܐܟܝ ܝܠܗ؟ ܐܢ ܗܘܐ ܠܢ ܐܝܐ ܚܘܕܪܐ، ܐܟܐ ܝܠܗ ܩܢܛܪܘܢ، ܐܘܐ ܦܠܓܐ ܕܩܛܪܐ R. ܐܝܐ ܝܘܪܟܐ ܕܩܫܬܐ، ܪܡܙܚ ܐܠܗ ܕܝܗ ܒܪܡܙܐ ܕ S. ܝܘܪܟܐ ܕܩܫܬܐ ܕܐܟܝ ܝܠܗ؟ ܗܘܠܗ ܡܬܘܚܦܬܐ ܒܝܢ ܙܘܝܬܐ ܩܢܛܪܘܢܝܬܐ، ܕܪܓܐ ܕܝܗ ܟܡܐ ܝܠܗ؟ Theta radian. ܚܙܐ ܐܘ ܟܡܐ ܒܝܗܒܠ ܠܢ. ܙܘܝܬܐ ܩܢܛܪܘܢܝܬܐ theta radian، ܘܦܠܓܐ ܕܩܛܪܐ ܗܘܠ ܗܝܠܢ R، ܚܙܚ ܟܡܐ. ܘܒܛܠܒ ܝܘܪܟܐ ܕܩܫܬܐ، ܝܥܢܝ ܡܐܟܐ ܗܠ ܠܐܟܐ ܟܡܐ ܝܠܗ. ܐܘܐ R ܡܐܟܐ ܗܠ ܠܐܟܐ، ܐܝ ܙܘܝܬܐ، ܐܢܐ ܬܪܝ ܐܠܥܐ. ܙܘܝܬܐ ܕܝܗ ܩܢܛܪܘܢܝܬܐ ܗܘܠ ܗܝܠܢ ܒܝܗܒܠܢ ܗܕܟܐ theta، ܘ R ܒܝܗܒܠܢ، ܐܡܪ ܟܡܐ ܝܠܗ ܝܘܪܟܐ ܕܝܗ ܡܐܟܐ ܗܠ ܠܐܟܐ. ܐܝܟܐ ܚܙܚ سنتيمتر ܟܡܐ ܒܝܗܒܠܢ حسب ܕܝܗܒܠܢ R. ܝܥܢܝ ܐܡܪ مثلا ܗܕܟܐ سنتيمتر، ܐܚܢܝ ܒسنتيمتر، ܗܕܟܐ متر، ܡܦܠܚܐ متر. ܕܝܗ قانون ܕܐܟܝ ܡܦܠܛܚ ܠܗ ܝܘܪܟܐ ܕܩܫܬܐ. قانون ܕܝܗ ܝܠܗ ܝܘܪܟܐ ܕܩܫܬܐ S ܫܘܝ R ܐܘ ܦܠܓܐ ܕܩܛܪܐ ܒܘܬ theta. ܚܙܚ ܟܡܐ radian ܝܠܗ. ܙܘܝܬܐ ܩܢܛܪܘܢܝܬܐ ܚܙܚ ܟܡܐ radian. ܒܣ. ܗܪ ܒܣ تطبيق مباشر، ܝܥܢܝ ܟܠ ܡܢܕܝ ܕܝܗܒܠܢ ܡܦܠܚܢ ܐܘ قانون. ܒܣ بشرط، ܡܐ؟ ܙܘ R ܕܝܢ ܦܠܓܐ ܕܩܛܪܐ. ممكن ܝܗܒܠܢ ܛܘܦܣܐ، ܕܐܟܝ ܕܗܘ ܛܘܦܣܐ ܙܘ ܡܚܫܒܢ S، ܝܥܢܝ ܝܘܪܟܐ ܕܩܫܬܐ، ܟܕ ܙܘܝܬܐ ܩܢܛܪܘܢܝܬܐ ܗܘܠ ܗܝܠܢ 0.6 radian. ܐܘܐ ܡܐ ܡܢܕܝ؟ ܙܘܝܬܐ ܩܢܛܪܘܢܝܬܐ theta ܗܘܠܬܠܢ ܓܘ ܚܘܕܪܐ ܦܠܓܐ ܕܩܛܪܐ 1.25 سنتيمتر. ܝܥܢܝ ܦܠܓܐ ܕܩܛܪܐ ܗܘܠ ܗܝܒܠܢ. ܗܘܠ ܗܝܠܢ ܦܠܓܐ ܕܩܛܪܐ، ܗܘܠ ܗܝܒܠܢ ܙܘܝܬܐ ܕܝܢ theta. ܝܥܢܝ ܬܪܘܝ حاضر ܝܠܗ، إذن ܕܐܡܪܢ ܝܘܪܟܐ ܕܩܫܬܐ ܫܘܝ R theta، إذن ܦܝܫܐ R ܟܡܐ ܝܠܗ ܗܝܒܠܢ؟ R 1.25. ܒܘܬ ثيتا ܟܡܐ ܝܠܗ؟ 0.6. 1.25 ܒܘܬ 0.6. ܬܪܝ ܘܦܠܓܐ ܬܠܬܐ ܦܝܫܐ 0.75. ܐܝܐ ܝܥܢܝ ܝܘܪܟܐ ܕܩܫܬܐ. ممكن ܝܗܒܠ ܠܢ ܛܘܦܣܐ، ܡܐ؟ ܒܕܠ ܕܐܡܪ ܦܠܓܐ ܕܩܛܪܐ، ܐܡܪܢ ܩܛܪܐ ܕܝܗ ܗܕܟܐ. ܝܥܢܝ مثلا ܐܫܟܚ ܝܘܪܟܐ ܕܩܫܬܐ، ܡܐ ܬܘܚܒܬܐ ܒܝܢ ܙܘܝܬܐ ܩܢܛܪܘܢܝܬܐ ܒܝܗܒܠ ܠܢ ثيتا كمثال 0.2 راديان. ܘܒܝܗܒܠ ܠܢ ܩܛܪܐ ܕܝܗ 10. R، ܦܠܓܐ، ܐܢ ܩܛܪܐ، ܗܐ، ܩܛܪܐ 10. ܐܢ ܝܗܒܠ ܠܢ ܩܛܪܐ 10 سنتيمتر، إذن ܐܢܐ ܠܐ ܒܪܝܐ ܡܦܠܚܢ 10. ܓܪܓ ܥܒܕܢ ܦܠܓܐ ܕܩܛܪܐ. ܝܥܢܝ R ܟܡܐ ܦܝܫܐ ܠܢ؟ ܦܝܫܐ ܠܢ 5. ܐܘܐ ثيتا ܐܝܬܠܢ، ܘR ܙܐ ܐܡ ܗܘܐ ܠܢ. ܡܢ ܕܐܝܟܐ؟ ܐܘܐ ܠܝܠܢ 10، ܒܣ ܡܐ ܠܝܠܢ ܩܛܪܐ ܟܠܗ. ܡܐܟܐ ܗܠ ܕܥܒܪ ܒܩܢܛܪܘܢ ܗܠ ܡܛܐ ܠܐܟܐ، ܐܘܐ ܩܛܪܐ. ܐܡܪܢ 10. ܐܚܢܝ ܠܐ ܝܘܚ ܣܢܝܩܐ ܠܩܛܪܐ، ܝܘܚ ܣܢܝܩܐ ܠܦܠܓܐ ܕܩܛܪܐ، إذن ܒܥܒܕܢ ܦܠܓܐ ܬܪܝ، ܦܠܓܐ ܕܗܘ ܦܝܫ 5. S، ܐܢ R ܐܝܬܠܢ ܘثيتا ܙܐ ܐܝܬܠܢ، إذن S ܦܝܫܐ R ثيتا. ܐܘܐ ܒܘܬ ܕܗܘ. ܐܘܐ ܝܠܗ ܝܘܪܟܐ ܕܩܫܬܐ. ܠܝܬܠܢ ܡܢܕܝ ܐܢ ܗܕܟܐ، ܝܥܢܝ ܡܢܕܝ، ܟܡ ܡܢܕܝ ܠܝܬܠܢ ܟܕܝܪ، ܒܣ ܡܐ، ܛܐ ܐܡܪܢ ܦܠܛ ܠܢ ܝܘܪܟܐ ܕܩܫܬܐ، ܐܢ ܗܘܝܐ ܙܘܝܬܐ ܩܢܛܪܘܢܝܬܐ ܗܕܟܐ راديان، ܘܩܛܪܐ ܕܚܘܕܪܐ ܝܢ ܦܠܓܐ ܕܩܛܪܐ، ܡܐ ܐܡܪ، ܦܠܓܐ ܕܩܛܪܐ ܗܕܟܐ ܡܬܪܐ ܝܢ سنتيمتر، ܚܙܚ ܟܡܐ ܒܝܗܒܠ ܠܢ. ܐܚܢܝ ܒܣ ܡܛܒܩܚ قانون. ܕܝܗ ܐܝܬܠܢ ܕܪܫܐ ܪܒܝܥܝܐ، ܡܨܘܝܬܐ ܕܡܬܠܬܝ̈ܐ ܐܣܣܝ̈ܐ. ܐܘܐ ܙܘ، ܐܬܐ ܡܬܠܬܝ̈ܐ، ܐܬܐ ܡܬܠܬܝ̈ܐ. ܡܐ ܐܝܬܠܢ؟ ܐܘܐ ܕܐܟܝ ܡܛܒܩܚ ܠܗܝ؟ ܐܝܬܠܢ قانون sine ܡܪܒܥܐ ثيتا ܝܬܝܪ cosine ܡܪܒܥܐ ثيتا ܫܘܝ ܚܕ. ܐܘܐ قانون ܓܪܓ ܝܠܦܚ ܠܗ، ܐܝܬ ܚܕܟܡܐ قانون، ܝܥܢܝ مهم ܝܠܗ، ܓܪܓ ܝܠܦܚ ܠܗ ܩܕ ܐܣܩܚ ܠܨܦ 12 ܗܟ ܝܠܦܚ ܠܗ. Sine ܡܪܒܥܐ ܝܬܝܪ cosine ܡܪܒܥܐ ܫܘܝ ܚܕ. ܘܡܢ ܕܐܘܐ قانون، ܡܢ ܕܐܘܐ قانون، ܝܡܨܢ ܬܪܝ قانون ܐܚܪ̈ܢܐ ܡܦܠܛܚ. ܕܐܟܝ؟ ܐܢ sine ܡܪܒܥܐ ܫܒܩܢܗ ܐܟܐ، ܐܘܐ ܢܒܠܢ ܠܐܟܐ. ܦܐܫ ܡܐ؟ ܡܢ ܕܐܘ قانون، ܐܡܪܢ ܚܕ قانون ܐܚܪܢܐ. Sine ܡܪܒܥܐ ثيتا ܫܒܩܢܗ ܐܟܐ، ܐܘܐ ܐܙܠ ܠܐܟܐ ܦܐܫ ܚܕ ܒܨܪ cosine ܡܪܒܥܐ ثيتا. إذن ܐܦ ܐܘܐ ܚܕ قانون ܐܚܪܢܐ. ܗܪ ܡܢ ܕܐܝܐ. ܐܢ cosine ܡܪܒܥܐ ܫܒܩܢ، ܐܢ cosine ܡܪܒܥܐ ܫܒܩܢ ثيتا، ܕܐܟܝ ܦܐܫ؟ ܐܘܐ sine ܡܪܒܥܐ ܐܙܠ ܠܐܟܐ ܦܝܫ ܓܠܘ ܙܐ، إذن ܦܝܫܐ ܚܕ ܒܨܪ sine ܡܪܒܥܐ ثيتا. ܐܘܐ ܬܪܝ قانون ܐܡ ܦܠܛܚ ܠܗ ܡܢ ܕܐܢܝ، ܡܢ ܕܐܘܐ. ܝܡܨܚ، ܡܐ ܐܚܪܢܐ ܡܦܠܛܚ ܠܢ، ܝܡܨܚ ܚܕ ܡܢܕܝ ܐܚܪܢܐ ܡܦܠܛܚ. ܡܠܐ ܠܗ ܝܠܗ sine ܡܪܒܥܐ ܫܘܝ ܗܕܟܐ. ܝܡܨܢ ܐܡܪܢ قانون ܕsine ܡܢ ܕܐܘܐ قانون. ܡܢ ܕܐܘܐ قانون ܒܣ sine. ܦܐܫ ܟܡܐ؟ Sine ܓܢܗ ثيتا. ܦܐܫ ܟܡܐ؟ ܥܩܪܐ ܕܚܕ ܒܨܪ cosine ܡܪܒܥܐ ثيتا. Sine ܕܐܘܐ ܦܐܫ ܟܡܐ؟ ܥܩܪܐ ܕܐܘܐ. ܣܝܘܡܐ ܘܓܠܘܙܐ ܥܩܪܐ ܕܝܗ. ܐܢ ܗܘܐ ܠܢ cosine ܓܢܗ، ܝܡܨܢ ܐܡܪܢ cosine، ܡܠܐ ܠܗ ܡܪܒܥܐ، ܐܢ ܫܩܠܢ ܥܩܪܐ ܬܪܘܝ، cosine ثيتا، ܦܐܫ ܠܢ ܥܩܪܐ ܣܝܘܡܐ ܘܓܠܘܙܐ ܥܩܪܐ ܚܕ ܒܨܪ sine ܡܪܒܥܐ ثيتا. ܐܚܢܝ ܕܒܘܫ ܣܢܩܚ ܕܝܗ ܐܘܐ قانون ܣܢܩܚ ܠܗ. ܐܝܬܠܢ ܡܐ قانون. ܘܚܪܬܐ ܡܢ ܕܐܘ قانون ܫܚܠܦܢ ܐܢܐ. ܝܥܢܝ ܪܒܐ ܠܐ ܣܢܩܚ ܠܐܟܐ ܒܣ ܓܪܓ ܝܕܥܚ ܠܗ ܐܢܐ ܕܐܟܝ ܝܠܗ ܦܝܫܐ. إذن ܐܟܐ ܪܒܐ مهم. ܕܐܟܝ ܒܝܗܒܠ ܠܢ ܛܘܦܣܐ ܒܐܡܪ ܡܐ، ܐܡܪ، ܓܘ ܕܐܘ ܡܠܘܐܐ ܐܡܪ مثلا ܫܪܪ ܐܘ ܣܘܦܐ ܫܘܝ ܐܘ ܣܘܦܐ. ܝܥܢܝ ܕܐܟܝ ܕܐܡܪ ܡܫܪܪ مثلا sine ܡܪܒܥܐ ܝܬܝܪ cosine ܡܪܒܥܐ، ܦܝܫ قانون ܕܝܗ ܚܕ. ܡܐܝܟܐ ܒܝܕܥܬ مثلا ܐܘ قانون ܝܠܗ درست؟ Sine ܡܪܒܥܐ ܝܬܝܪ cosine ܡܪܒܥܐ ܫܘܝ ܚܕ. ܐܚܢܝ ܡܐ ܒܣܢܩܚ ܓܘ ܕܐܘܐ ܡܠܘܐܐ، ܐܝܬܠܢ ܐܢܐ ܕܡܝܕܥܝܬ̈ܐ، sine ܘcosine، tan، ܠܝܟܐ ܕܝ ܢܦܠ ܢܘܩܙܐ ܢܦܠ ܥܠ ܐܠܥܐ ܫܘܠܡܝܐ ܠܙܘܝܬܐ، ܢܘܩܙܐ ܢܦܠ ܥܠ ܐܠܥܐ ܫܘܠܡܝܐ ܠܙܘܝܬܐ، ܓܘ ܐܝܟܢܘܬܐ ܡܫܘܚܬܢܝܬܐ ܬܚܪܝܬܘܢ ܠܗ، ܦܣܘܩܐ ܫܒܝܥܝܐ ܕܝܘܚ ܫܩܝܠܐ ܡܐ، ܗܘ ܫܩܝܠܐ، ܐܢ ܢܘܩܙܐ ܢܦܠ ܠܗ ܐܠܥܐ ܫܘܠܡܝܐ، ܡܦܠܛ ܠܝ sine ܘcosine ܘtan. ممكن ܝܗܒܠ ܠܢ sine ܐܘ ܡܦܠܛ ܠܝ cosine ܘtan، ܬܚܪܝܬܘܢ ܠܗ ܕܪܣ ܕܥܒܪ ܗܘܐ ܠܝ. ܡܐ ܒܣܢܩܢ ܓܘ ܕܐܘ موضوع ܩܕ ܥܒܕܢ ܫܪܪܬܐ، ܗܘܚ ܣܢܝܩܐ ܠܡܐ؟ Sine ܙܘܝܬܐ ܝܠܗ y ܪܫ r، ܐܘ ܕܝܘܚ ܫܩܝܠܐ ܩܕܡܬܐ، ܘcosine ܙܘܝܬܐ ܝܠܗ x ܪܫ r، ܘtan ܙܘܝܬܐ ܝܠܗ ܡܐ؟ y ܪܫ x. ܐܢܐ قانون ܒܣܢܩܚ ܠܗ ܕܡܦܠܚܚ ܩܐ ܫܪܪܬܐ ܕܐܢܐ ܛܘܦܣ̈ܐ ܕܝܗܒܠ ܠܢ. ܚܕ ܡܢܕܝ ܐܚܪܢܐ ܐܝܬܠܢ tan ܝܠܗ ܡܐ؟ قانون ܕܝܗ، tan ܙܘܝܬܐ ܝܠܗ sine ܙܘܝܬܐ ܪܫ cosine ܙܘܝܬܐ. ܡܢ ܕܐܢܐ قانون sine ܝܠܗ y ܪܫ r. ܐܢ ܚܙܐ ܠܢ ܛܘܦܣܐ، ܐܢ ܚܙܐ ܠܢ ܡܠܐ ܠܗ ܐܟܐ y ܪܫ r، ܐܢ ܗܘܐ ܠܢ r ܒܪܫ y. ܡܠ ܒܪܝܐ ܗܘܠܗ ܩܠܝܒܐ، r ܦܠܚ y. ܐܦ ܐܚܢܝ ܐܘܐ sine ܡܠܐ ܠܗ ܦܠܚ ܚܕ، ܝܡܨܢ ܡܩܠܒܢܗ، ܥܒܕܢܗ ܚܕ ܒܪܫ sine. ܐܢ ܝܗܒܠ ܠܢ r ܒܪܫ y، ܚܙܘ ܗܪ ܡܠܐ ܠܗ y ܪܫ r، ܗܘܠܗ ܡܘܩܠܒܐ ܠܗ، ܐܦ ܗܘ ܝܡܨܢ ܡܩܠܒܢܗ. ܘܗܪ ܗܕܟ ܩܐ ܕܐܘܐ ܩܐ ܕܐܘܐ. ܦܐܫ ܟܡܐ؟ ܐܢ ܗܘܐ ܠܢ r ܪܫ x، r ܒܪܫ x، ܐܢܐ ܝܡܨܢ ܐܡܪܢ ܚܕ ܒܪܫ cosine. ܝܥܢܝ ܥܕܢܐ ܕܚܙܐ ܠܝ ܚܕ ܒܪܫ cosine ܝܡܨܢ ܥܒܕܢ r ܪܫ x. ܐܢ ܗܘܐ ܠܝ r ܪܫ x ܝܡܨܢ ܐܡܪܢ ܚܕ ܒܪܫ cosine. ܗܪ ܗܕܟ tan y ܪܫ x ܝܠܗ ܐܢ ܗܘܐ x ܪܫ y، ܐܦ ܐܢܐ ܝܡܨܢ ܐܡܪܢ ܚܕ ܒܪܫ tan. ܐܟܐ ܙܐ، ܐܘܐ ܪܫ ܕܐܘܐ ܝܡܨܢ ܡܐ ܥܒܕܢܗ؟ ܐܡܪܢ ܗܪ ܐܟܐ ܚܕ ܒܪܫ tan. ܝܥܢܝ ܐܢ ܗܘܐ cosine theta ܒܪܫ sine theta، ܐܦ ܐܢܐ ܐܡܪܢ ܚܕ ܒܪܫ tan. ܡܩܠܒܢܗ. ܐܢ ܐܘܐ ܩܠܒ ܐܦ ܐܘܐ ܝܡܨܚ ܡܩܠܒܚ ܠܗ. ܐܢܐ sine cosine، ܐܢܐ ܒܣܢܩܚ ܡܐ؟ ܐܢܐ ܩܢܘܢ̈ܐ ܩܐ ܫܪܪܬܐ ܕܐܟ ܕܐܢܐ ܛܘܦܣ̈ܐ ܕܝܗܘܝ. ܕܝܗ ܐܡܪ مثلا ܫܪܪ ܐܘܐ ܣܘܦܐ، ܐܘܐ ܣܘܦܐ ܣܡܠܝܐ، ܡܠܐ ܠܗ ܫܘܝ ܣܘܦܐ ܣܡܠܝܐ ܝܡܝܢܝܐ. ܐܡܪ ܫܪܪ ܐܘܐ ܣܘܦܐ ܫܘܝ ܐܘܐ. ܡܐܝܟܐ ܒܕ ܥܒܕܢ ܫܪܪܬܐ؟ ܒܣܢܩܚ ܠܕܐܢܐ ܛܘܦܣ̈ܐ، ܕܐܢܐ ܩܢܘܢ̈ܐ. ܐܢ ܐܡܪܝ sine ܡܪܒܥܐ ܝܬܪ cosine ܡܪܒܥܐ، ܫܪܪ ܕܝܠܗ ܚܕ، ܐܡܪܢ ܣܘܦܐ ܣܡܠܝܐ، ܕܐܟܝ ܝܠܗ ܣܘܦܐ ܣܡܠܝܐ؟ Sine ܡܪܒܥܐ theta ܝܬܪ cosine ܡܪܒܥܐ theta. ܐܟܐ ܠܝܬ ܠܝ ܫܘܠܐ ܡܢܕܝ، ܚܨܐ جواب ܐܚܪܝܐ ܦܠܛ ܠܝ ܣܘܦܐ ܝܡܝܢܝܐ. Sine ܡܪܒܥܐ، ܩܢܘܢ ܕܝ ܡܐ ܝܠܗ؟ Y ܪܫ r ܡܪܒܥܐ ܝܬܪ cosine ܡܪܒܥܐ، x ܪܫ r ܡܪܒܥܐ. X ܪܫ r ܡܪܒܥܐ. ܕܝܐ ܡܪܒܥܐ ܝܠܗ ܩܐ ܬܪܘܝ، ܡܪܒܥܐ ܝܠܗ ܩܐ ܬܪܘܝ، ܩܐ ܕܐܝܐ ܘܩܐ ܕܐܝܐ، ܥܠܝܐ ܬܚܬܝܐ. ܐܝܕܢ ܦܝܫܐ y ܡܪܒܥܐ ܪܫ r ܡܪܒܥܐ. ܐܦ ܐܟܐ ܦܝܫܐ x ܡܪܒܥܐ ܪܫ r ܡܪܒܥܐ. ܡܐ ܐܚܪܢܐ ܐܝܬܠܢ؟ ܬܚܬܝܐ ܕܡܝܐ ܝܠܗ، ܦܝܫܐ ܠܢ ܚܕ ܬܘܪܐ. ܬܘܪܐ ܕܡܝܐ ܝܠܗ، ܐܝܕܢ ܐܘܐ ܝܬܪ ܕܐܘܐ ܦܝܫܐ y ܡܪܒܥܐ ܝܬܪ x ܡܪܒܥܐ. ܐܢ ܬܚܪܝܬܘܢ ܩܢܘܢ ܡܐ ܐܝܬܠܢ؟ X ܡܪܒܥܐ ܝܬܪ y ܡܪܒܥܐ ܝܠܗ ܩܢܘܢ ܕܝܡܐ؟ ܗܪ ܡܢ ܕܐܢܐ ܫܩܝܠܐ x ܡܪܒܥܐ، ܓܡܥܝ ܠܗ ܡܢ y ܡܪܒܥܐ، ܩܢܘܢ ܕܝܗ ܝܠܗ r ܡܪܒܥܐ. ܬܚܪܝܬܘܢ ܦܝܬܓܘܪܣ ܫܩܝܠܐ ܩܕܡܬܐ، ܗܪ ܡܢ ܕܐܢܐ ܕܗܘ موضوع ܕܝܢ. ܐܝܕܢ x ܡܪܒܥܐ ܝܬܪ y ܡܪܒܥܐ، ܝܢ ܙܐ y ܡܪܒܥܐ ܝܬܪ x ܡܪܒܥܐ، ܬܪܘܝ ܚܕ ܝܠܗ، ܟܘܢܫܐ ܡܐ ܒܝܢܝܗܝ. ܐܝܕܢ ܦܝܫܐ ܠܢ ܟܡܐ؟ ܦܐܫ جواب ܐܚܪܝܐ r ܡܪܒܥܐ ܒܪܫ r ܡܪܒܥܐ. R ܡܪܒܥܐ ܦܠܚ ܓܢܗ، ܦܐܫ ܚܕ. ܐܘ ܡܐ ܐܝܬܠܢ؟ ܣܘܦܐ ܣܡܠܝܐ. ܘܒܬ ܐܡܪܢ ܫܘܝ ܣܘܦܐ ܝܡܝܢܝܐ. ܣܘܦܐ ܣܡܠܝܐ ܙܘ ܦܝܫܠܗ ܣܘܦܐ ܝܡܝܢܝܐ. ܐܢܐ ܫܩܠܝ ܐܘ ܣܘܦܐ، جواب ܐܚܪܝܐ ܦܠܛܠܗ ܗܪ ܡܐ؟ ܗܪ نفس الدواء. ܫܪܪܬܐ ܕܝܗ ܗܕܟܐ. ܗܝܓܗ ܛܘܦܣܐ ܗܕܟܐ ܒܬ ܐܬܐ ܠܢ ܓܘ امتحان. وطبعا ܟܠܝܗܝ ܛܘܦܣ̈ܐ ܕܝܘܚ ܫܩܠܐ ممكن ܐܬܐ ܠܢ اختيارات. ܒܣ ممكن ܐܬܐ ܠܢ ܛܘܦܣܐ ܡܐ، ܣܒܒ ܦܠܓܐ ܦܠܓܐ ܝܠܗ، ممكن ܐܬܐ ܠܢ ܫܪܪ بأنه ܐܘܐ ܝܠܗ قانون ܕܝܗ ܗܕܟܐ. ܗܝܓܗ ܪܒܝ، ܐܘ ܛܘܦܣܐ كمثال، ܫܪܐ ܠܢ ܡܐ؟ ܣܘܦܐ ܣܡܠܝܐ، ܥܒܕ ܠܢ ܫܪܐ ܠܢ ܫܘܝ، ܟܠܗ ܡܫܪܚ ܠܗ ܚܨܐ ܦܠܛ ܠܢ ܣܘܦܐ ܝܡܝܢܝܐ. ممكن ܐܬܐ ܠܢ ܛܘܦܣܐ ܐܡܪ ܫܪܪܬܐ، ܫܪܪ ܐܘ ܛܘܦܣܐ، ܫܪܪ ܐܘ ܩܢܘܢܐ. ܐܢܐ ܠܐ ܝܠܗ شرط ܐܢ ܟܠ ܥܕܢܐ ܐܡܪܢ ܣܡܠܝܐ ܫܘܝ ܝܡܝܢܝܐ. كيف ܐܢ ܡܨܢ ܐܡܪܢ ܣܘܦܐ ܝܡܝܢܝܐ ܫܘܝ ܣܘܦܐ ܣܡܠܝܐ. ܝܥܢܝ ܐܢ ܕܝܗ ܛܘܦܣܐ ܐܡܪ ܫܪܪ، ܝܢ ܡܚܘܝܬܐ، ܡܚܘܝ tan theta، ܝܠܗ قانون ܕܝܗ sine theta ܪܫ cosine theta. ܐܢ ܝܗܒܠ ܠܢ ܗܕܟܐ، ܝܡܨܢ ܐܢܐ ܡܐ ܥܒܕܢ؟ ܫܩܠܢ ܣܘܦܐ ܝܡܝܢܝܐ ܘܚܙܢ ܦܐܫ ܣܘܦܐ ܣܡܠܝܐ. ܟܠ ܣܘܦܐ ܕܫܩܠܢ، المهم ܦܠܛ ܠܝ ܣܘܦܐ ܐܚܪܢܐ. ܐܢ ܛܠܒ ܠܗ ܡܚܘܝ بأنه ܐܘ ܣܘܦܐ ܫܘܝ ܐܘ ܣܘܦܐ. ܕܐܟܝ ܕܥܒܕܚ ܡܚܘܝܬܐ؟ ܕܥܒܕܚ ܫܩܠܚ ܚܕ ܣܘܦܐ ܣܡܠܝܐ ܗܘ ܐܢ ܝܡܝܢܝܐ، ܚܙܐ ܦܠܛ ܠܢ ܣܘܦܐ ܐܚܪܢܐ. ܐܢ ܫܩܠܢ ܣܘܦܐ ܝܡܝܢܝܐ، ܐܘܐ ܣܘܦܐ ܝܡܝܢܝܐ، ܝܡܝܢܝܐ ܦܝܫܐ sine theta ܪܫ cosine theta. Sine theta قانون ܕܝܗ ܡܐ ܝܠܗ؟ Y ܪܫ R. ܦܠܚ. Cosine theta ܝܠܗ قانون ܕܝܗ ܡܐ؟ X ܪܫ R. ܟܡܐ ܦܝܫܐ؟ ܬܒܪܐ ܦܠܚ ܬܒܪܐ. ܐܘ ܫܩܝܠ ܟܡܐ؟ ܐܢܐ ܦܣܘܩ ܕܝܠܗ ܥܒܝܪܐ، ܦܣܘܩ ܕܚܡܫܐ. ܬܒܪܐ ܦܠܚ ܬܒܪܐ. ܐܘܐ ܒܟܬܒܢ ܠܗ Y ܒܪܫ R. ܐܘܐ ܬܒܪܐ ܫܪܫܝܐ ܒܥܒܕܢ ܠܗ ܥܦܦ. ܥܕܢܐ ܕܥܒܕ ܠܝ ܥܦܦ ܐܘ ܒܩܠܒ ܦܝܫ R ܒܪܫ X. ܘܩܕܡܐ ܒܝܢ R، R ܦܝܫ ܠܗ ܡܐ؟ Y ܒܪܫ X. Y ܒܪܫ X قانون ܕܝܗ ܐܝܢܝ ܝܠܗ؟ ܗܘܠܬ ܠܢ Y ܒܪܫ X قانون ܕܝܗ ܝܠܗ tan X. إذن ܦܐܫ tan X. ܘܦܠܛ ܠܗ ܟܡܐ؟ ܣܘܦܐ ܝܡܝܢܝܐ، ܣܡܠܝܐ. ܘܦܝܫ ܠܗ ܣܘܦܐ ܣܡܠܝܐ. ܦܝܫ ܠܗ ܣܘܦܐ ܣܡܠܝܐ. ܗܝܓܗ ܛܘܦܣܐ ܕܚܕ ܒܝܕܝ ܒܗܘܐ ܠܢ. ܐܘ ܛܘܦܣܐ ܡܫܪܪ ܕܝܠܗ ܐܘ ܛܘܦܣܐ. ممكن ܗܘܐ ܠܢ ܚܕܟܡܐ ܛܘܦܣ̈ܐ ܐܚܪ̈ܢܐ، ܕܐܟܝ ܕܐܢܝ ܛܘܦܣ̈ܐ ܐܚܪ̈ܢܐ، ܚܕ نوع ܐܚܪܢܐ ܕܝܗܒܠ ܠܢ، ܐܡܪ ܟܬܘܒ ܩܢܘܢܐ، ܒܝܗܒܠ ܠܢ ܚܕ قانون، ܟܬܘܒ بأنه ܟܠܗ ܬܚܘܝܬܐ ܕܚܕ ܦܚܡܐ ܡܬܠܬܝܐ. ܟܠܗ ܬܚܘܝܬܐ ܕܚܕ ܦܚܡܐ ܡܬܠܬܝܐ. ܕܐܟܝ ܕܐܝܡܐ ܛܘܦܣܐ، ܐܢ ܝܗܒܠ ܠܢ tan ܡܪܒܥܐ ܝܬܝܪ ܚܕ ܫܘܝ ܚܕ ܪܫ cos، tan ܡܪܒܥܐ theta ܝܬܝܪ ܚܕ ܫܘܝ ܚܕ ܪܫ cosine ܡܪܒܥܐ theta. ܐܘ ܡܐ ܛܠܒ ܡܢܢ؟ ܐܡܪ ܟܬܘܒ ܕܐܝܐ ܬܘܩܠܬܐ ܕܝܠܗ ܝܗܒܠܢ، ܐܡܪ ܬܚܘܝܬܐ ܕܚܕ ܦܚܡܐ ܡܬܠܬܝܐ، ܝܥܢܝ ܕܐܟܝ ܚܕ ܦܚܡܐ ܡܬܠܬܝܐ؟ ܝܥܢܝ ܒܣ cosine ܗܘܐ ܓܘܗ، ܚܙܝ ܚܕ tan ܘcosine ܝܠܗ. ܝܥܢܝ ܒܣ tan ܗܘܐ ܓܘܗ. ممكن ܗܘ ܐܡܪ ܟܬܘܒ ܐܘ ܐܝ ܬܘܩܠܬܐ ܬܚܘܝܬܐ ܕcosine، ܝܥܢܝ ܒܣ cosine ܗܘܐ ܓܘܗ. ܝܥܢܝ ܡܕܟܪܗ ܚܙܐ ܐܝܡܐ ܦܚܡܐ ܡܬܠܬܝܐ ܝܠܗ. ܐܢܐ ܕܐܟܝ ܒܫܪܢ ܠܗ؟ ܕܐܟܝ ܫܚܠܦܢ ܠܗ ܐܘܐ مثلا sine ܠcosine، ܗܕܟܐ ܚܙܐ ܟܡܐ ܦܠܛܝ ܠܢ. ܘܡܐ آخر ܡܢܕܝ ܦܝܫܐ ܠܢ ܓܪܓ جواب ܐܚܪܝܐ ܗܘܐ ܒܣ cosine ܓܘܗ، ܠܐ ܗܘܐ sine ܘtan ܘܐܢܐ ܓܘܗ. قانون tan ܡܐ ܐܝܬܠܢ؟ ܝܠܗ Y ܪܫ R، Y ܪܫ X. ܐܘܐ قانون tan. ܡܪܒܥܐ ܝܠܗ، ܐܦ ܐܘܢ ܡܪܒܥܐ ܝܬܝܪ ܚܕ. ܡܐ ܦܝܫ؟ Y ܡܪܒܥܐ ܡܘܙܢ، Y ܡܪܒܥܐ ܒܝܢ ܩܐ ܬܪܝ ܦܝܫ Y ܡܪܒܥܐ ܝܬܝܪ X ܡܪܒܥܐ. ܐܘܐ ܝܬܝܪ ܚܕ. ܕܐܟܝ ܚܙܚ. ܐܟܐ ܡܐ ܐܝܬܠܢ؟ ܬܚܬܝܐ ܡܫܘܬܦܐ x مربع. x مربع ܦܠܚ x مربع، ܚܕ ܒܘܬ ܕܐܘܐ ܝܐ y مربع. ܝܬܝܪ. ܐܘܐ ܦܠܚ ܕܐܘܐ x مربع، ܒܘܬ ܥܠܝܐ x مربع. ܦܐܫ ܟܡܐ x مربع ܝܬܝܪܐ؟ ܦܝܫܐ r مربع ܪܫ x مربع. ܚܙܘܡܘ r مربع ܪܫ x مربع. ܐܢ ܚܙܝܬܘ ܡܠܗܝ ܠܢ ܐܚܢܝ ܐܝܬܠܢ x مربع ܪܫ r مربع، ܕܝܗ ܩܠܝܒܐ. ܐܢ ܚܙܝܬܘ r ܪܫ x، ܚܕ ܒܪܫ cosine. مربع ܗܘܐ ܦܝܫ ܐܘܐ ܙܐ مربع. إذن ܦܐܫ ܗܘܠ ܩܠܝܒܐ، ܦܐܫ ܚܕ ܒܪܫ cosine theta. مربع ܝܠܗ، ܐܦ ܐܢܐ ܟܬܒܢ مربع. جواب ܐܚܪܝܐ ܡܐ ܡܦܠܛ ܠܢ؟ ܡܦܠܛ ܠܢ ܒܣ قانون ܕܡܐ؟ Cosine مربع. ܙܐ ܠܐ ܦܠܛ ܠܗ ܟܘ ܡܢܕܝ، ܠܐ sine ܘܠܐ tan ܘܐܢܐ ܓܘ ܟܠܗ ܦܝܫܠܗ ܚܕ جواب. ܝܥܢܝ ممكن طالب ܠܢ ܫܪ بأنه ܐܘܐ ܫܘܝ ܐܘ ܣܘܦܐ، ܐܢܐ ܒܫܪܢ ܐܘ ܣܘܦܐ، ܫܪܢ ܣܘܦܐ ܐܬܐ. ممكن ܝܗܒܠ ܠܢ ܚܕܟܡܐ ܛܘܦܣ̈ܐ ܐܚܪ̈ܢܐ ܕܐܟܝ. ܐܡܪ ܟܬܘ ܒܚܕܐ ܦܚܡܐ ܡܬܠܬܝܐ، ܕܐܟܝ ܕܐܝܡܐ ܛܘܦܣܐ، ܐܢ ܛܠܒ ܠܗ ܟܬܘ ܒܚܕܐ ܦܚܡܐ ܡܬܠܬܝܐ، ܐܡܪ ܩܐ ܛܘܦܣܐ ܚܕ ܪܫ 11 cosine مربع theta ܪܫ 11 cosine theta. ܐܢ ܚܙܝܬܘ ܐܘܐ ܛܘܦܣܐ، ܕܐܟܝ ܥܒܕܚ ܠܗ ܫܪܝܬܐ؟ ܐܘܐ ܚܕ مربع ܝܠܗ 11، ܐܘܐ ܙܐ مربع ܝܠܗ. إذن ܬܪܝ ܣܚ̈ܐ مربع، ܘܒܘܨܪܐ ܐܝܬ ܡܐ ܒܝܢܝܗܝ، ܝܡܨܚ ܡܐ ܥܒܕܚ ܠܗ؟ ܦܘܪܫܢܐ ܒܝܢ ܬܪܝܢ مربع. ܦܘܪܫܢܐ ܒܝܢ ܬܪܝܢ مربع ܕܐܟܝ ܗܘܝ؟ ܬܪܝ ܩܫܝܬ̈ܐ. 11 cosine theta، ܚܕ ܝܬܝܪ cosine theta. ܒܪܫ 11 cosine theta. ܐܝܢܐ ܚܙܘܡܘ ܐܘܐ ܦܘܪܫܢܐ ܒܝܢ ܬܪܝܢ مربع ܦܝܫ ܬܪܝ ܩܫܝܬ̈ܐ. ܐܘܐ ܐܙܠ ܡܢ ܕܐܘܐ ܣܒܒ ܥܘܦܦܐ ܝܠܗ ܡܐ ܒܝܢܝܗܝ، ܝܡܨܚ ܥܒܕܚ ܠܗ ܩܕܡܐ. جواب ܐܚܪܝܐ ܡܐ ܦܠܛ ܠܢ؟ ܦܐܫ ܚܕ ܝܬܝܪ cosine theta. وطبعا ܐܢ ܝܗܒܠ ܠܢ ܕܐܟܝ، ܝܗܒܠ ܠܢ ܐܟܐ 11 cosine مربع، كمثال ܗܐ، ܝܗܒܠ ܠܢ sine مربع ܗܘܐ theta ܪܫ 11 cosine theta. ܐܘܐ ܐܡܪ، ܣܒܒ ܡܐ ܐܝܬܠܢ sine ܘcosine ܓܘܗ، ܕܐܟܝ ܥܒܕܚ ܠܗ؟ ܒܣ ܚܕ ܬܚܘܝܬܐ، ܦܠܛ ܠܗ ܒܣ ܚܕ cosine. ܐܢܐ ܐܝܬܠܢ. ܠܐ ܚܫܒܚ ܐܝܬ ܡܢܕܝܢ̈ܐ مثلا ܕܗܘܐ ܩܕܡܐ ܡܐ ܒܝܢܝܗܝ ܦܘܪܫܢܐ ܒܝܢ ܬܪܝ مربع ܘܕܐܟܝ ܕܐܢܐ ܫܪܐ ܠܢ ܬܚܘܝܬܐ، ممكن ܐܢܐ ܒܣ ܗܘܐ ܠܢ، ܠܐ ܚܫܒܚ ܗܘܐ ܠܢ ܚܕ ܡܢܕܝ ܙܘܕܢܐ ܐܚܪܢܐ. ܗܠ ܐܟܐ ܦܪܩܐ ܝܠܗ ܕܪܫܐ ܕܝܢ، ܦܪܩܐ ܝܠܗ ܟܬܒܐ ܕܝܢ ܟܠܗ ܒܚܘܬܡܐ.